ፕሊና ቻህራይ። ከብቲኽ በድምጋብ ስዊሩ ይነጋ ብድመደር ንኹን ይነሐልባ ቁርጥጢ ጢላይ ዋዲው ባሸር ንኹን እብንትዋን ሰንጋኲስቱ ይነካሊል ኣንከል ንኹን ይነገድድ ፈተይ ንኹን። ፕሊና ጃህራይ ሰንበርሽጋኽ ዩቱብ ደርብድ ሰሊንኻ ኤርሳት ሳብ ሳተላይት ደርብድ ጠላቕሶቕ። ደሀይ ብሊና ኩን። ሹማን ሬድዮ ብሊና ጃህራይ እርሸን ውረንቲ ወርክመ ደባኑ ውራዕ ኣፍድኖን። ነሓን ንክኽር ይን እማኒ ሰና እነ ህውመት ልህምበው ኣዋይን ሱዳን ወሰበት ኣካን ሽባ ፋሕዮ ህረብ ዳግ ህረብ ኮስቶሎም ህምበው ሲ ልብድኑ ክርሸኑ ንኽር ሓቐፍነምነኩን። እነሆ ክትኒል እድበለዳት ናከው ኣመት እሲድኖ ስቆጥ ኣወት ጋንግኑ እርትሪ ቁር ናት ሀማታኽ ቢስቶ ፈርናኽ ድክሽቦሎም ዋኔት ዋስነኩንኩንኹን። ጃርኻ ናሁም መናኹሊክ ሻሚ ስናት። ይነ ንኪር ስታት ኸኮዶ ንሱዳን ኣዋይን ስቋላ ኹተር ስናሕ ቐፍናኽ በርበር ነስተለለይ ድኖግን እማ ተል ደንጎቢል ኣኽራሴ ኪነ ድግጅትኖ እነ ድርኝ ደርጎል የር ደንቢ ይነ ንኪር ክማን ኢልካስኖክም ግን ጃብረያ። ኢሳያስ ርኹ ኢንተርቪው ርጉ እኒል የውልድ ግሪው ዐጀውጀው ዱከ ዋንተንሎም በልንኸ እምን ሻው ህምቦክ በልንኸ ኮዶ ኒ ስምዒታት ገሌ ኮስተውር ህምቦክ ማለት ግን በልንስኸ ኮዶ ከውሲ ኮንፊውዝ ዚሮ ደናገር ድረ የውኽር ህምቦክ ማለት ግን ብርሃንቲ ጀነራል ብርሃንቲ ከም ጋበትር ገሌ ግን ነቁጥራ ሃባኽ ገድም የምክን ዓለም ሲ ቀሸሽ ንመታን ማኽራ ሪ ታክቲክ እርገን ሁሉ ኸኒስ ቋልስቶ ግን ተፈዮ ማለት ግን እና ኢንተርቪው ኒኩሊ የውልድ ከደውረን ግን ሕዱድ ብስተኽኩም ኣከት ሱዳንይን ብስተኽኩም ኣከት ማ ወለ ፓስፖርት እንገትር ገለ እንገትር ውራቅ እንገትር ቱድኖ ወእን ኤሪትሪያ ሻህራ ክዱ ኮደነይልት ናበንሲነ ላት መንደር ነቁድኖ ክር ጅእድኖ ክር ክም ኣከነትር መላኪን UN ሬፊጂ ካምፕ ደው ገለይ ደውሲ ኣፍቀድ ደገትር ገለይ ክርየ ጋብር ኩኹም መስክን ናል ኮስሬ ክርስከ ጅንግዲስ ኢንዴነ ንየውልድ እንጃኒ። ኢሳያስ ጋቢረ ዋኒነ ድን ሉግን ንጋቤኽ ኣንግን ኣንያኽ ውረጥን ገንጀ ሓቐፎኽ ሴኾውናር ሴኾውናር ኔኹ ለኸኮ ተንጀን ጋቢዮኽ ኔን ላኪን እን ሱዳን ኹል ገንጀ እርጉኽ ማለት ኣኽላኒ። እንግብር ኒኹ በዳን ፊክ ቀደም እርጉኽናን ኢሳያስ ርኽ ውረን ይኹን ነድርን ፍረይረን ለየግና ኢሳያስ ኣዴተ ሱዳን ጨገም ኒል ንርቱረን ብራኽ ኔሽን ቢልዲንግ ስቴት ቢልዲንግ ፕሮሰስ ኣይተ ግቡት ቀደም ግረ ራኽሮ ግነ ጨገማት ኔል ንርገብረን ብራኽ ዮኽ ማለት ግን ናን ኢሳያስ ኣዴተ ሱዳን ቲ ሂስትሪን ርኽልዎን ተሮግን እንደወይ ንጋባ። ኦኬ፣ የስ ሱዳን ጨገማት ዋኒሮ ለቀጠራ ላኪን ኤረትሪኻ ምንድቅን ኢሳያስ ኣዴተ ስቴት ቢልዲንግ ወር ኔሽን ቢልዲንግ ይናኹ ኣምራሃት ለታይተ ሃገርቲ ምንድቅ ሻ ከውሰት ኣይተ ድጌ ቁርኸቢ ኣኽኖ መንደርዱድኖ መንደርዱድኖ ኤረትራውያን ስደተኛት ኣኽ ግን ይን ምሽን በሆክ ድጌ ቁራኽ ድኖ። እን ሕኩመት ተቃወመው ፖለቲካዊ ውዳቤታት መናው እን activists፣ scholars መናውር ኮደምሽ እምበኩ ድገ ወላ ኾነ ድገና ኮል ኦትራ ኸግኒን ድገ ዳሕሳ ኳዲታ ሱዳን ትታይተ እን ግቡኡን process of state building, nation building ሀቢላን ኦትራ ሀቢሮ እኒን ምለና ኾግን ቋለስታ ኹለ። ስለዚ ልንግንኩ ቋል ግደ ታይተ ልንግን እሪኹ ዱኽ ኹድ ጋብነ ኣኾግን ቋለስታ ኹ። ስለዚ ንወዓብ ግኒን ላኹ የዋ ላኪን ጨገማት ሱዳኑኽ ጨገማት ናሁም በኩሎም ማለት ግን ኢሳያስ ድዊሮ ሎም ኣኽግ ላኪን ኢሳያስ ልንግኒኹ እስከ ለጭሕድን እን ሱዳኑኽቲ ለጭሕድረ ወጠንጊ ላኹኒን ግን ሊንገር ንጋቤሪ ሱዳናውያን ሌንገ ጀረናላታይተ ውረን ግንያ ዋኺድን እርግሎ ሎምኒ ዋኺታ ኾርግሎ ሎምኒ የክ ማለት ግን ውረት ላ ሰራዊት ሱዳን ዋኒሮ ግን ይን ሊንገነዲቲክ መኾኽኑ ሎም እርግንኹን ከደምኑ እርግንኹን ገረ ሜታት ምሽምባው ሽከ ሰሕዲ 2019 ሌንገ ሰሕዲ ሽከ ሰስተት ልተር ትሬግን ናድ ሊንገነዲቲክ ከደምኑ ግጅንኹን መኾኽኑ ሎም ግጅንኹን ግን ንያ ና መኾኽኑ ሎም ግጅንኹን ዩንጉሲ ቀውሰነ ግን ንጋባ ላ ሰራዊት ሱዳን ዋኒሮ ለከም ዋኔት ላኪን በደራሪን ይኖታ ዲተ እን Rapid Support Force ጀነራል ሕመቲ ሩኽዲ እን National Army ማለት እን ጀነራል ቡርሃን መርሕታ ኹትታይ ላ ሰራዊት ኣኽድነ ጀረብ ነኩን ሎም ላኪን ሸሽሮ ናን እስተኽ ምኽንያት ሸኸላ ለሎምኒ ይኖ ግን ይመኸኑ ሎም እርግና ሁዮክ ማለት ግን እናን ውረን ቋሌሳ ሆንከ ላገፍትኻ ብርሃን ድከም ጋቡር ገት ኔት ምሽን በሆክ መርሐይሪ ተነሰ ከም ቋለት ሉ ኔዲ ጂንጉስ ቱን ከም እርግነ ድወኩ እን ላገፍደ ኮዶ ግን ሕመቲ ኮዶ ትራኮክ ተደናገጡ ርጉኽ ማለት ተደናገጡ ካያኽጊ ገሪ ካበናታት ሱር ከም ርገት ኮዶ ቋለ ሰውጋራትን በኩና እንዲ ሰርኩድን በኩን የኩሉ እንዲ ሰርኩድን በኩን የኩሎም። ስለዚ እንዋኺሶሎም ግን ላኸ እንድጌትል ከም ትወሰነ ቅሰ ሊንገነቲ ቀረኩ ከም እርገት ግን ጋባ እሪኹ ንጋቤር ዋንትረን እን ሱዳን ጋርሊ ሙሉእ ሙሉእ ምሽ በሆከን ዋሪ ኖርነ ግን ሕበርሲ ኖ ግን ማለት ሰላም ናኳኒ ሮሎም ከደምኖ ግን ሰላም ሱዳን ትልዋነገን የነል ሰላም እለ ግን ንጂንግስ ተሪ ኢጋድ ርደርብት ከም ወጠነት ላኪን ኢጋድ ሱስ ሰጋኽ ልንገን ኣኾ ከም ኣረትሉ ግን ነው ማለት ግን ናን ኣውቲ ግን ኢጋድ ትለውን እምበኾን ፈም ሰለከን ኢቲቴ ኹን ጀግን ግን ለየንገ ስሕዲ ሽከ ወልተ ትልተር ትደስከል ዶርጎ ናነ ኬኒ ፈሮሰነ ኢጋድ ትልወን ተረምበኩን ዮ ናን ኢጋድ ርደርብት እሰ እን ኦትራኹን ይኹነ ምርኒኹ እንያኹ እን ሓሳባት ኒው እን ኣጀንዳ ኒኹ ሱዳን ሊትውረን ጀረባኹ ሳይድ ኢጋድ ርደርብት ከደምሮ ሊጀረቢነ ዲን ኢጋድ ትውስተ ከኸኹ ኢጋድ ትውስተ ከኸኹ ከውረን ግን ኢጋድ ኦውት ግን ንመወልታ ኢጋድ ትልምበው ደገግ በህሊን በነኩ ኣሜሪካውያን በነኩ ምዕራባውያን በነኩ ናኮርክ በነኩ ማለት ግን ስለዚ ኢሳያስ ጀረበን የሉ ፖሊሲታት ምዕራባውያን ሩኽ ኣሜሪካ ይኹመነ ወላ ኢሮጳዊ ሕብረት ይኹመኒ ኢሳያስ ዲ ሓለፍትኒ ገቢል እምበው በህሊን ዲ ኔስ ምሽ በኩ marginalize ኒን ሸሊስንን ሎም ያኽ ቋለ ግን በኩ። ስለዚ ኢሳያስ ናን ውራይ ኹን ክኹን እን እረከን ተኣኽሮ ከም ጀረብ ሰገድ ግን ንጋቡር ጋው። ስለዚ ይን ኣን ይገፈተ ኮዶ ግን ከደምየ ግን ሃብስታኹሲ ከብየ ግን የኩንኩ ማለት ግን ሃብስታኹሲ ከብየ ግን ይንጉሲ ግናን ጅወት ግን ከደምነ ማለት ግን ተቃወምቲ ንድን ዲስ ደገፉን ጉሲክ ትብታነኹት ምሽ እምበ ቆትራ ሃቡን ጉሲክ እን spoiler ኣኾ ግን ከደምነ ኒን ላ ኦትራ ግን ሱዳን ትል ሰላም ናዕትራ ኸገይ ለኸ ናዕትሮ ግን ወለ ወጠነንገር ኮዶ እን ወጠነ ኔኹሲ ጀረበኒ ኢሉ እነ እንቲ ርግ ጅረ ሰነኸ ኮዶ እን ኤረትራ ታይተ እን ሱዳን ትኽር መርሐባ ኢቶ ግን ሱዳናውያን ትከያ ኽግር ወላ ኣኾ ዜገ ሀገራት ኻኽንታይ ሱዳን ኤረትራ ቲዮ ታይተ ንጀረበ ደጌትል ፈርደ ቀደረብ ላኪን ኒስ ሜድያ ዲ ኔስከው ቱስንኹን ነሃብኒኹን ይሬክ ሜድያ ቃል ሕስሮ ጀረበለሉ ማለት ግን እንቲ ረ ሰነኸ ኮዶ ስደተኛታት መዓስከራት ዲ ገሌታት ዲ ጀረበላኒ ኒን ውረን ግን ኤረትራ closed state ግን እበትረን በረድ ጌገን ክድመት ኒኹ ኒኹ ስዋንኹዲ ትብታንኹዲ ግን ስለዚ ዓለም እሮሉ ጀረበላኒ ኣዳም ተዓምጨጮ መንደርተኩ ኣዳም ትብቶ ክእርዱ ልንጉቲክ መንደርተኩ ኒሹሹ ቁይስ ትጋኹ እንግጋኹ ኣይተ ሱዳናውያን ትቆይትረ ቀደራኹ ድጋ ኣኽላኒ ይነኮ። ስለዚ እንጋበው ግና ጋቢኹ ኢስቲሮር መታን ጋቢኹ ግራ ሀበው ዋኔሉ ምሽ እምበኩ ሱዳን ትክ ተሓሰባ ኸኾ ወር ኮደ ትክ ንዓስረ ጀረባ ኸኾ ኣኽላኒ እን ግብርኒ ኸኮ ደግን ሱዳን እቲ ንሓደገኒል ትውሰንበው ኩልት ላኹ በህር ምሽ እምበኩ በዳን ወዓበ ወዓበ ያ ቋለ ግናንሻ ኸሙሲ። ይጀነ ግርም ጃርትክ ሲንኩት ተርስላሴ። ኮምን ግን ገረማኹ ተውረን ግን ሱዳን እንኩረን እንድ ወልተ ናጽነት አድረን ትልት ንካኽራ ስክላረ ደርብ ትክያኹ ሲለ nation building ሲለ ዮቲም የቃበቡ ክርክ ትረኸቡ ክርርጎ ሱዳን የምክን እና ደቆ ሰኸረን አመሪልታ ዳርገ ቋልደን ሉን ኸርቱም ሽከ ሰይኾ ሰከ ሰጀ አመረን ኢል መንደርታ ኩነ ክቶ ተለር ከተማ ግን ንተካ ኩነ ሰዲሪር ቋል ነውልድ ንክማረት ግና unfortunately ነ ውግኣት ትደውልን እንት ድግሬዲት ቋልዶን ሲክሉም። መላኪን እና ጉንዳይ ኒ እልህ እምባኹሲ ባሮታ ቀበር ኒ ጨርዱኽ ልፈሮ ኒ ሀብነ ጠብዓን ኒ የመል ግን ማነ ክርገሪ ትረኸበለነ ማለት ግን መናን እንቀንድኻ የምክን ዕላማ ላኹ ኒኹረን ግን ማዕስከራት ላጅኢን ትግራይ ይኹሉ እድገው ኤሪትሪይን ስፋሕ ማሕሰ የለዎም ውግእ ትግራይ ይኹሊ ናንኮዶ ሱዳን እድገው የምክን ጉኢስድነሉ መርክ ሰራያ ጉእመተው ገርጋ ኩሉ ኣኽራ መናት ፋሕ ማሕስን ይኽመኒ እንዴስ ኣውቲ ተደንብን ከብተይ ገርጋኽ ማዓስከር በህር ኮዶ ወደ ላጅኢን ገሪብ ሱዳን ድና ዋንትነት ኔስር ፋሕስና ላስትራተጂን ይኽመተው ኣኽራ ተካ ኹነካ። የወ ግን መልሲ ናን እዳንዱ ነጋቢኖ ለአክነን ግን የወ ግን መልሲ እን መኸልትረን ሎም ናን ዲፕሎማት እምበህሊን ኢሳያስ ሩ ዲፕሎማት እን እምን ሰውኒው ማለት ግን እንጅዊል እምበወር ኮዶ ግን ላድላዶን ፊክን ጎስጓስ ዲ ሐበሬተ ዲ ወሪን ዜን ይኹዲ ሚኒስተር information ይኹዲ ቋልደን ሎም ኤረትረ ታይተ ኤረትሪ regime change ዋኒ ረጀረባ ዓለም ያፋለ ሻኽኖ። ብጅኻነ ፊክናን እውን ነኹ ላኹ ፕሮፌሰር መኩኒን ኣሜሪክ ላኹ ትራከ ናይ maths ፕሮፌሰር ዳርጋ እን he's kind of spokesperson እን ዳያስፖራ ይኹ ትራክ ሊቋልደን ሉ ማለት ግን ኒኹርክናን ውረን ግን ኣሜሪካ ድመርሕስታኹ ምዕራባውያን ድመርሕስታኹ ኮላይተ እን regime change እስነ ግለመለም ቦክ ኔንገ ኮዶ ግን ንኣጓር ሃገራት ዳኽነ ከደመና ኣጓር ሃገራት ዳኽነ ከደመና ኣይስቱን ጉሲከ ኮዶ ግን ኤርትራውያን ልምበው ታይተ ነፍዕስ ድኖሎም እትራከነ ኤርትራውያን ተቃወምትን ከባቢሪ ልምበነ ኩኔት ምሽ እምበኩት ዓምብስ ድነ ሻኽኖ። ስለዚ እነን ትቋለተነ ናንሺረኽ ሃገርኹ ይስታኹ ግና ነ diaspora studies ሊ ኔን ኢሳያስ ከደሙ ግጀው ግን ኢትዮጵያ ለኸትወሰነ ኩራሃብ ይኹን ሰልፍ ንኡትራሃቤው ማዓስከራት ልትዎ እንጀረብ ደውቲክ ልንሸወኹ ሸኹኽ ዳሕማሕቲ ኩሎም ወንተስ ኩሎም ኮል ኡትራሃብ ኩሎም ኢትዮጵያ ኢልናን ኤርትራዊራ ስደተኛ እኾ ወንቀረላኒ ከፊሮ ከፍቀሰ ኩሉ ትዎ ማለት ግን ላኪን ስደተኛ እኾ እን መዓስከራት ለኡትራኸ ምሽ እምበኩ ስደተኛ ወረቀት ኡስሮ refugee ኡስሮ ለአፍቀሰ ለልኡኒ ኡትራሃብ ኩለ ማለት ግን ተቆጣጠር ኩለ ኢትዮጵያ ቲ። ላኪን ናን ኩነታት ቀየር ስንጉቲ ክፈረኩን ኩኽተከ ኩለ እር ወንቀረድ ወንቀርኖ ለቀደርነኩን ሱዳን ለኽርኮዶ ሱዳን ጉይስትር እርግረር ግን ሱዳን ተኸኮዶ ትራሃብ ይኹለ ናን ጋብኒው ልውረ ይኹን ሱዳን ልህምበው ኤርትራውያን ስደተኛታት ራኸን ሊንገር ድገናር ግን ይኹ ማለት ግን ናምራት ፈነ ወርሃብ ደነኹን ወሃብ ደነኹን አዊል ቱድንኹን አዊል ፍድንኹን ያኹሎም ሸኸን ሻዕ የነኩ ያኹ። ላኪን ኤርትራውያን ሸናዕ መዩኑ ድግንኹን ይነርንኹን ናኾር ማለት ግን ኤርትራውያን ውሪስ ከወክት እንሸው ሲኔክ ውሪስ ከው ከፈሊኔክ ሐበስቲ ኔክ ፋነኹን ሐበስተ ግጀ ተላ ደከፈለ ኸኮዶ ግን ወንተረ ኮዶ ደርብልት እንሸውቴ ኩራ ሃከኹን ናንገ ኮዶ ቋል ነው ግን ኮዶ ምሽ እምበሆክ ለኸ ከርቱም ኩሉት እግሩ ንጉሲ ካይተ ከሰል ኣኽራት ይክመን ግብገዳር መፈሩ ንጉሲ ጨዋይ ሲኔ ኮል ወንተረው ግን ኮል ወንተርኖ ሰነክር ኮዶ ግና ልንግትተል እንተሬክ በልንግት ደሓነ ግን ፈርትነ ቀደር ደነኩ ላኪን የኮደ እን ሐረጥ ሰው ከም ዋኔጥ ሐበሬታታቶም በኩ ምናልባት እትክተ ጨረይረ ሻው ግን ኒ ኾሪ ጉረ ንቋለ ኢሳ ኾነከ ኣጓር ደገጊት ልምበው ኤርትራውያንሲ ሓደጋ ዕልት ግን ንቋለ ኩሎ ሱዳን ኦኽካ ኣሕጊ ወለ ኬንያ ለኽራቲ ወለና ሰንትራል ኣፍሪቃ ለኽራቲ ግን ኢስት ኣፍሪቃ ሃገራት ልምበው ለኽራቲ ክር መኸርተ ኩነታት እምበው። ስለዚ እን ኢሳያስ ዲ ስርዓት ኒኹ ዲ ኤርትራውያን ልትጉኢተነ ሺራ ኩልት ለሸከኒ ለኒ ተቃወምቲ ሺራ ኩልት እምበው ኤርትራውያን ለሸከኒ ለኣጓር ልት ብርፊኖ ግና ሓደገ ገምድነለ ጅግ ይኹት ሸኾተነክ እን ኣጓር ልምበው ትኽርዲት ሸኾን ያኹ ለመለም ላቁጥራኽ ብህር ስትራተጂ ኒኹ ግን ሙሴ። እጀ ጃርትክ ሲንኩት ደስላሴ እስከ ንርድኽር ቁምቦ ኮዶ ግናይራይ ድርንግ ስሬ እና ፍትሕ ጀረበንቲ ወሪ ኮዶ፣ እና ሜሪ ኤሪትሪዮኽ ለው እና ሶሮ ጀረበውኸ ወሪ ኦፖዚሽን ኤሪትሪዮኸ፣ እና አዋይን ሱዳን ልብስ ተውልድ ተርየንት ልድ ንካኽራስብ ኳልስተኽ ሲኔ ኳጀተኸ ሻኽንኹማ ወላ ላት ከደምኒኽ ድኹት አኽን፣ ወሪ ኮዶ አዋይን ላጅኢን ኤሪትሪ ንኽ ድኹት ቋላኹት አኽን ገለ ላስታንት ድኒል ገለ ቋልስተው ሙቭመንት ስምባኹም አንኩ ገፈት ቋልዶን ሴክሎም። እን ዳርገ ገሪው ፕረስ ስቴትመንትስ ወርድ ስቴትመንትስ፣ ንሽቃታት፣ ነኩናት ሱዳን ልምበኳይተ፣ ሱዳን ይነከው ግን ሱዳን ይነሊንገር በለድ ግን፣ ገሪ ኤርትራውያን ኒልምበነው፣ ሱዳን ጎስተነኩንኩ ኤርትራውያን ይኽር ጎስተነኩንኩ። ስለዚ እነ ኩናት ደው ይረሻ ያኹ ዳርገ ገሪው ከተብነው እምበነኩ ማለት ግን። ናን አዊል ግን ንበኾከ ነን ዋስስተኩማ ግን ንበኾከ ዋስስተኩማ እዋተኹንሎም። ናን እን ጉረን ግን ናን እን ልኺኖሎም ወርኮ እልኒን እን ተቃዋምቲ ሰልፍታት ይናኽ ግን እምበነው። ላኪን እን ደምዕተ አክረን ሽኩተ ሻኽሮ። ደምዕተ አክረን ቋልሰኽ ፍራኽ ትካል ተቃዋምቲ በህር ዋኒሮ ከሻ፣ ጽላል ዋኒሮ ከሻ። እን በህር ጽላል ናተክ ሐቆ ፍረ ቀደረው፣ ምሽን በወከሌንገ ፌኾ ጽላል በህሊን ይነ፣ ወናኾረክ ላ ጽላል ትውድነ ሻኽኑ ኽርድ ኮ የገረ ናዲተ፣ ላኹ ሌንገ ፌኾ ጽላል በህሊን ሊ፣ ሐቆፍ ሰነን፣ እመ ሐቆፍ ስኖ ግን ነቁትራ አከነን፣ ዝያዳ ዋስስ ድንት፣ ናው የነው ኽርኮ ዶቅትራ ኸይርት። በኸት በዳነኾ ላኪን ጨገምነ ሰነ ጎፍዮ ሰነ አኽላነ ማነ ወክት ደለምቶ ልሻኽራኹ ግን፣ ሱዳን ሊ፣ ኢትዮጵያ ይኹን ዳሃብ ኦትራ ቢኹነ ሱዳን ምናልባት፣ ኮዶምሽ ነፍዕስትኖሉ መርግን ኹንሉ ይተቀደር ደኹን እኒ ርገው ኹር ምናልባት እን ጨገማት ጎፍዮሎም ዋኒሮ ጃርደ እኒትናት፣ አንዳ ተኩለን ጉቴክ ላኪን፣ ተቃዋምቲ ብድሆታት እምበኩና፣ ብድሆታት ይነው ኸግነ ውረን ግን በጃኽንኹን፣ ሽጉነ ሻኽንኹን። እንጨገማት እንተወሰነ ካይተ ውርሃ ብኒን አኽግት ኣይተ ወክት ደለምሮ ኢንስቲቱሽናላይዝድ ዌይ ኦፍ ወርኪንግ፣ ደርፍፍ ዋኔከ፣ ክደም ሰዋኔከ፣ ግን እንት ደምዕተን ተቀደር ዳሁ። አከ ግን እንጨገም እንተወሰነ ጋን ጋን ነናሃ ብኒን አኸን፣ አከ ናይተ ወለ ተከል ዳኹር ኮዶ ግጅረ ቀደረ ላን፣ ኩረ ቀደረ ላኔ። ኒን ይኑን ጉሲክ ላኪን እልኒኒ ሀበኒኒ ማለት አኽላኔ። እነ ወክት ኒል እምብህር ጋራት አከ ዋነን ስቲራፊክ ሀብስተ ኩኖ ክርድዊ፣ ውረን ኦርዲናሪ ከው ይደው ክደው ቃልኖሎም ቀደረግነ ዋኒ ረቀደረው ምናልባት ተስፈ ተኩን እላኒ የቀደረ ላኒ፣ ቀደረ ሊኒ፣ እነናኸ ጋራት ሱዳን ጂብን ጉሲክ ፈረን አይተ፣ ውሰነት ነፍዕስትኖ ለቀደርነኩን ውረ ሀብሲ ረሻኩን ይስተ ምናልባት መኸልተ ውልዋኒ ቀደርደን በነኩያ እምነት ግን አንሻኹ። ላኪን ነወክት ኒል፣ ኤርትራውያን ስደተኛታት ሐደግ ኢል ህምበነው፣ እነ ኤርትራውያን ስደተኛታት ሕኩመትና ኩሉ ጥግርኖ ግናኡ ኒል ህምበነው። መን ኤርትራውያን ስደተኛታት አይተ እን ዓለም ዜጋታትኒ ውትኸፍድኹ እን ኤርትራውያን ተኸኮደ ምሽ በኩላ ውሑስ አካን ደሐን አካን ለይ። ሱዳን አንቀይ ልመን እን አጓራ አካን ልመን መዓስከራት ልመኒ ኒል ደኮደ ብረ ደሐን አካን ልካርድኖ የቁትራ ኸይድኖ ግን አካን ልድያ ዒስድኖ፣ መኸልተኽ ወንቀረኽ ኦርጋናይዝድ አኸኽ ካምፔይን እስተን ምናልባት ኒል ካቢነ ቀደርነ ኩን ተከኩለን ሁማኒታሪያን ቋልነን እሉ። እን ፖለቲካሊ እን ሰኪሪቲ ዋይስ፣ ውረ እስቲረ ቀደረ ኩን ይስተኹ ላኪን፣ ምናልባት ኔን እን ተመልከተ ውሎም ወንቀርቱ ድነ ሻኽኑኽ ተከኩለ፣ ሙሴ። ጃርትክ ሲንኩት ግርዘት ላተ እን አኽር ብረሪ ለወንቀረ ላሪ፣ እና ለንገኮረ ደኮውሊ፣ አቢይ፣ ፕራይም ሚኒስተር አቢይ ና ኢትዮጵያ፣ ጋቤውሊ ገሪው ሰቆትር አወትር ይስተሃቀፎኽ፣ እና ብዛት እና ወያነ ትግራይ ሚድያ ሲምፓታይዘርስ እሰው ቁጥራ ሀቡኑ ዳቀፍኖ ሪው ሚድያ ሪው ልኽር ጳሉስ ተሃቀፋኹት እርጋኹት፣ ንኻ ሒል በሪኽ ናንትትናውሲ ኢትዮጵያ ጋልቱስ ነስጠጠውሲ ድነ ሻኽኑኽ ያኹ መጠንቀቕቲ ሰና ገለ ጋቢኹማ፣ ኔንታ ሕኩመት ኤሪትሪያ ወረ ኤሪትሪያት ግን ያኹ ያኹግን ናው ተርጀምሳኹ፣ ወደ ናው ተርጀምኖር ናው ተርሃባነኹማ። እስከ እነኒን እና መጠንቀቅተኒን ምንት ቅሪር ተካኹን ማኒሰና ሽከ ደርብት ተርጎምሰው ጋባስ ጋቤክ በለንከ የምክን EU ደው አሜሪካ ደው ሳኽረ ገረሰኩ በለንከ ግብፂ ጣኽረ ገረሰኩ፣ የውስኒ ሰነ ርኡን ስክ እንደሃቤክ ለኽበጥ መታን ሴኽመኒ ምንድ ሐጀታ ኤሪትሪያ አንጻር ንክ ወያኔት ሸኾ ኤሪትሪያ አንጻር ስጉምት እድረ ጀረበ ዋንቴግን ነጋራትኔን እንትቋዱን ሲክልም አውሰን አርድኹን ኣሎ። ወንቀረ እን በህርግን ሙሴ እን ውራይ አውስቀ ቋልዲ ደል አንጃ ዓቅምት አን ዩንጉሲ ግና አወል እን ኩነታት ኢትዮጵያ ኹረን ባኹን እነ ኩነታት ነ ወክት ኒል ማለት ግን እን ወንድናር ኢሳያስ ዲ እነ ግሩ የኸኮደ ውረን ባኹን እን ዶክተር አብይ ተኸኮደ እን central government ኒ ኳይተ ውር ሓደጋታት ጎፍ የኹንሎም፣ ጎፍ የወሉም ባኹን ኔት ኢራኒስ ቋልደን ግና እነግር ወና አይተ ነገነ ነጀንጋ ቤረ ታይተ ኔ ለኽራቲክ መኻል ተረርግን ይነ ቀደርነኩን አንዩን ጉሲክ የወ ኤረትሪ ለኽራቲክ መኻል ተረርግን ኤረትሪ ዲ ኮዶ እን አምሓረት ምሽ እምበኩ እን ፋንድ ሰውሉ ንጠርጠረው ኮዶ በነኩ ማለት ግን የኩና ነድርንጋኽ ወክት ልታዲታ ዶክተር አብይ እን ውርሃብ ይኹን እን regions ትግራይ ልምበው መናው፣ እን ኦሮሞት ልምበው መናው፣ እን አምሓሪ ልምበው መናው እን ፖሊሲ ሰነ ግና እማነ እን region እን each region ምሽ በኩ እን ዞባታት ይስተው ማለት ግን እን ክልላት ይስተው ናኹ ዳርገ ሰራዊት ኒኹ እርጉ ኩሎም ላኹ ፖሊስ ኽር እርጉ ኩሎም እን ሰራዊት መሊሻ ኽር እርጉ ኩሎም ማለት ግን ገለ ገለ እን ክልላት ኣይታ እን ፈደራል ሰራዊት ልት ደልደላ እርጉ ንኣብነት ንትግራይ ል ማለት ግን ፖሊስ እርኒሰነ ማለት ግን ናን ውርሃብ ይኹነ እን ትግራይ ዲ እን ሰላም እንተወሰነክ እን ኦትራኹንዩ እን each region ማለት እን ዞቢ ልምበው እን ጸጥቲው ሲ ማለት መሊሻታት ይስተውት እን ፖሊስ ይስተውት ዳይተ ናኾርካይት እን federal institution ልከም ትውድነ ጀረቢ ኩሎ እን መሊሻት ስኽር እን ሰራዊት እን ፈደራል ሕኩመት ኩሉ ትወተነክ ህኒ ሕበርቲ ድኖ እን ፖሊስ እን ዞቢው ትኽር ኮዶ ግና እን ፈደራል ፖሊስ ሕበርቲ ድኖ ኦትራኽ unitary government ማለት ግን ከደምሮ ማለት ነ federal system ኣኽግታይት እን federal system ሶትራኽ ቤግና እን unitary government ይትለኽራት ይክፈረክንኮ ኔናን እን ኢሳያስ እን እብት ኸየ ኩሉ እብት ኸየኩ ማለት ግን unitary state ዋኒረት ሻኽቲ ኢትዮጵያ ልያኹ ግን በኩሉ ላኪን ግብርት ላኪን ኣምሓረ ድህም በኩ ያኹ ቃለ ግን አንሻኹ እን ኣምሓር ብሪ ልምበው እን ክልል ኣምሓር የኹሉ እርገው እን መሊሻ ዲ እን politician ዲ ናድር ጉኽ ግን ኣያኹል ኔ። ስለዚ ናነ ወክት ኒል ግን እን ትግራይ ሲ ዶክተር ኣቢ ከትከቶ ሰነክለና እን ኣምሓር ለኽራቲ ከኽላን ንግልጭ እምበኹነ ደኳኹ ግድጋት ሊ እን Prosperity Party እን ሰልፊ ሩኽ ሓላፊረ እን ኣምሓራ ሳይተ ኩኑ ኩሉ እን ኮውሉ ኸ እን ይስቱንጉሲ እን ጸጥቲዩ እን መሊሻ እን ኣምሓሪ እን ክልል ኣምሓሪ ይኹሉም በዋይተ እን ኣካል ኦክትራ ክዱኽ ኣክቱነ ሻኽድን ኹይኖ ሰነ ካይተ በልንግናው ጉሽኖ ፈለልኖ ምሽ እምበኩ መንዶቕና ኳድኖ ታይተ እን ተቃወምታ ክነፍኖም በና ናው ግን ናው ጣመነ ኦክትራ ሀቤኔ ኩሉ። ስለዚ እነ ሳይተ ካበውሎም ህምበና ኩያ ኦትራ ኩሻቁ ኢሳያስ፣ sorry ዶክተር ኣቢ እንካበ ኩሎም ይስተው ኸግና ኣንተ ኩሎም ጉሲት ኢሳያስ ግን እንካበውሎም ይስተው ኮደ እሪው ምሽ እምበኩ ኢትዮጵያውያና በሪልት እምበው ኮደ በነኩ ማለት ግን ኣምሓር ግን ምናልባት እሪው ኮደ ዋሊ እንደቀደረና ኩነት ይረሰናይተ ነገር ወታይተ ላንቅን ይኹ ገሪው ግን ናትክ ሻኹረ ጀረበ ኩናትክ ከሰርዶሎም ጀረበ ላን ዋድሕት እብኒኹ ብደጋ በላኒ እን ኤረትሪ ረኽራፊክ ላኪን ቋሊሳኽ ምልክት እምበኩ ተከኩለ እንደወት ኢተኩለ ይኸውረንኒ ኢሳያስ ስክፍተሻክ ነትግራዩኽ ሒልናነ ሓዲስ ሕኩመት ትግራይ ልምበኹዲ ዶክተር ኣቢይ ልምበኹ ንኸይር ኸይር ስኩርና ጉይሰ ኩሉ ያኽቋለ ግን ኣንሻቋን። ስለዚ እን ትግራይ ልድና ነኽራፊክ እን ትግራይ ልምበኹ ሒልት ኣይተ ብቱኽ እያኽቋለ ሻኽሊን ኢሳያስ ና ነኽራፊክ እን ቅርሕንትን ይኹም በኩሉ ስኩኩር ስንግነና ኾኮ ደምሽ በኩ ግልጭ ግኒን ልኒል ጉኢተኩ ተከኩለ። እን ተቆጻጸረኽ ሒል ዋኒሮ ለኢትዮጵያ ኢል ጀረበኽ ኔን ኸግን ናና አምሓራ ሒል ግን። ስለዚ አብኸ ኮደኔስ ቋለ ኩሎም ኮ ያኽ ቋለግ ናንሻኽ። ግርም ነጃር ትክሲን ኩደ ስላሴ እን ጉዳይ ነነ ጋር ኒን ድኮ ዳን ዶ ጂንግስ ትራኽ ጋር በህር ግን ግናይ አኽላ ምርቅ ሰራ ኤሪትሪየር ዋንትነ ብነዲትር ወንቀሪል ቱሳኽኒ አክነት የምክን ንደምቢሲ ዳን ድነ ጂንግስ ቲነሉ ንክኻ እን የመም ነርግና ወክተመሞነ ዋንቲነ ዲን የምክን ላዝም እስከኒኒ ዶክተር ሻክቲረር ዋንትረን በኽት ሌንገ ደቂቆ ኹየካ። እንጅስታው ሲክ ይንኹንሎም ሙሴ ሐመድ ድንጉ ሲክ እምበስ ውረን ግን እን ሱዳን ኩነታት ጨረ እላኒ ብተክታክ ሲክ ጂብንጉ ሲክ ወረኩን እንጅነ ከውኒ ልምበው ስድሐነ እውናት እን ሱዳናውያን ተኸኮደ ድሐነ እውናት ነጋራት ተኸኮደ ኦሸሸ ቀሽቀሽ ድናት ያ የግን አንጀረባኽ ወስ ሐመድ ድንጉ ሲክ ግን። ጃር ትክሲን ኩድ ዳንደር ስላሴ መራ እና ሐመድ የከን ክለኩን ግድም ዲመ ኩንተ ተርዴክ እንዳ ሐብሬክ ይነከውሲ መሀር ደውዲ ይነከውሲ ጀረብ ዳሐብሬት ዶክ ሰውዲት እውነት መራ ሐመድ ደኩንካ ኢንሻአላ ንደም ብኽርኮዶ እንትለ እንዳ ሐብረ ሐበርቶን ነኽር ከሰሳደ በህር ሻኽንኹን ማለት ግንማ ብሊነ ጀህራይ ሸኑረውዲ ይሰንዲስ እሺ ሐመድ የከን ክለኩን። ሐመድ ድንጉ ሲክ ሙሴ። አድም ጋብ ስዊሩ። ይነ ጋብት መደር ንኹን፣ ይነ ሕልባ ቁርድቲ፣ ጢላይ ዋዲው ባሸር ንኹን። እብንትዋን ሰማጒስቱ፣ ይነ ካሊት ሓጋል ንኹን፣ ይነ ከድልት ፈጫይ ንኹን። ሹማኒ ነሸኑረንቲ ነንኪር ስታሲ ነተማምድን ህምናኩንማ ደንበር ወክትሊ እርስታ ደረር ሰኒናሲ እጃ ሐቀፋ።